ပြာမြတ်ဆုံးယတနာတရားအမြတ်ဆုံးယတနာတန်ခါအမြတ်ဆုံးယတနာဟုဆိုအပ်သောယတနာမြတ်၃ပါးဆရာသမားတို့အားတတရွတ်ရွတ်လက်ဆုံးမိုးရွေရှိခိုးပူဆုံးပူမြော်မှန်လျော့ကရောကြတဲ့ယတနာတရားပနာမကုသိုလ်ကံစေရနာဘုံကောင်းမှုတို့ကြောင့်မကောင်းသောအနေအချဖလဗေဒံယမအန္တရခတ်သိ โซยิงคะเถิงจ้องจะคะเถิงกินญิงยะโกมีตะกาละตระทีละตุฏฐะสาฆะปัญญาหิติอุตตัปปะติหุโตตุรโกงเตยะตุโกบวชเมชาโจษาเมยุควะเมอาถุ่นในเลยจะอธิผิดจะบาสิตะทองต้องยาขนเสร็จ 6 ขุวาคองละกวยนี่ เบกุเมอุตตามยุติฌานเมเยยเมญจ้องในด้วยในตะรินทั้งหนอมูลในญาติเสียรอตังฆารอရှင်ก้องโนอิตีละกงตมะติกงปัญญากงโนโกอายุปุ่ยฤณเผ่มีบามะผิดจะได้อุโสขินทอควยอุจอทินทออ้งจินโนโกยีซู้ฤอุติอองดอกินเถิงมีตาตุเตจีกงเจยวามะนิซ้นฐานะสักกะหลุดันญิงกุตุ ธรรมปูชาอลุรงวยจัตตะเถิงสักกะหลุดันญิงกุตุก้องหมู่สุสุตุโกตะเนปิゅลุติธรรมตะเป็นเวเตยหลุกัญญายောက်ရှိလာจักกုံသောឧបုတ်ตะเถิงติญาณเนตะโกวะမျိုးကောင်းတာမျိုးကောင်းသမီးပေါင်းတော်တော်ကောင်းတို့အာธรรมဒါနအမတဒါနအနေအဖြင့်ပေးလူခေါ်ကြအသည်ตมนะเทวะพุทธะทุฏฐังธรรมกถาเทศนา ธรรมนะเทวะพุทธะทุฏฐังธรรมกถาเทศนาတော့မြတ်ကိုဘုန်းကြီးတို့မူအယမြန်မာမှုလေးပြုတ်ပြီးတော့ပေးထားတဲ့တရားခေါင်းစဉ်ကထဲ့ဇယတာယူလာပါတရားတော်ဘာတရားပါလဲထဲ့ဇယတာယူလာပါလို့အမည်ပေးထားတဲ့ဓမ္မကထာเทศนา ဒီကနေ့ဟောကြားမည်ဖြစ်လေသောကြောင့်တရားမောကြားသည်မိတရားမနာကြားသည်မိမှာတရားပိုင်ရှင်ဖြစ်တော်မူတဲ့ဘုန်းတော်၆ပါးသခင်တပည့်မျိုးဘုရားရှင်ကိုတော်မြတ်ကြီးကိုရောသေးစွာလှုပ်ချီမောရှိခိုး၍ဓမ္မသဘင်စတင်ဖွညာရအောင်အလုံးပရိသတ်ပေါင်းတော်ကောင်းတို့ကလက်အုပ်ချီပြီးတော့ဘုရားရှင်ကိုတော်မြတ်ရဲ့ဂုဏ်လေးကိုအာရုံပြုနေပါ ဘုရင်ကဓမ္မသနာပလင်ထာနာကနေပြီးတော့ဘုရားရှင်ကိုရောမြတ်အားရှေကျူကိုရောပူဇော်အပ်တဲ့နမေကာရဖရာရှေခိုးဖြစ်ဘုရားရှေခိုးပူဇော်၍ဓမ္မသဘင်စတင်ဖွညာရအောင်ဥရေတိဓာနီလောကိညုစန္ဒီမာဓမ္မတိရကို ပါပါစေတိအိမေဇံဒုဓမ္မရံတိဓာတုစုဓာနိဣဓာနိဖယားတိဟူသောယရဏစံယုံယောဒရဘံအငုံတို့ပြပြစံစုံတင်၍စံကုန်ပွင့်ရမည်ယခုခါကာလသမယ၌ဓမ္မတိရကု ရှင်မြအယောင်းနေလာယောင်းတို့ထွေလာယောင်းတို့ထဲကရေကရမကအောင်ဝင်းကြည်ပရွေအလင်းသည်တလာဖြားဖြားပွားနိုင်သည်ဖြင့်ကဘာတလွားမှာယရဏတရားဤဟူသောအယောင်းဝါလဲရှိတော်မူပါဘေထသောလောကိညုလူအကြောင်းနေ နာကြောင်းတွင်ပြမကြောင်းတွင်နဲ့ကဘာကြောင်းတွင်ရှိရမြမိမိယာယာအခက်မထင်းမျက်ရှင်ဗရမြလက်တင်ထားတဲ့ကဲ့သို့ပိုင်ကြဝေဗံတပိညုတာရွှေညာတော်ဖြင့်ဧကံတိမြင်တော်မူပါဘေထသောစန္ဒီမာတကယ်ပါလုံးမသာဆုံးထိန်ဆုံးဖြင့်၍စိန်တလုံးမြတော်တာလို ခန္ဓာမဘောလာလည်းယင်တမျောကမန္တိလိယသည်စံွေပွင့်ပုံတွင်ဘုရားရှင်ကိုရောမြတ်ကြီးသည်ဥရေတိအမိုက်ကုန်ဘေခွာရှောင်းအမောင်းကိုပြခွင့်၍အလင်းတက်တကြီးကြီးနှင့်
ဖို့ဥရိတောင်းတိန်စီမံမြယောင်ဤတဖိဖိနေတရေရိပ်ဖို့ထုံးတော်မူခဲ့လေပြီစန္ဒီမာလေးညောမှုလှည့်ရွေလေးရကူမြန်တော်မူတိတကူမြန်နန်းနေလာဆံရနာဖြစ်တော်မူပါပေတော့ဘုရားရှင်ကိုယ်တော်မြတ်ကြီးဖေရာတောတွင်မူအပြင်ဘူး အရှင်ဘုရားအဘုဒ္ဓရာတဖြင့်ဘုဒ္ဓရှိသူတွေကိုအဘုဒ္ဓတွေချုပ်ငြိအောင်ယုတ်သိအင်းမြားစေနိုင်သည့်ဧဝပိုင်ဖြစ်တော်မူသောအရှင်မြတ်ကြီးသည်ဓာတုစုရှိရှိသောပါရမီတဘာအနိဒါသောရွေမြတ်သောဘောဝါဒနာခိုင်ကြသဖြင့်ဓမ္မရာအတိုင်းဖြောင်းဝန်စွာနေကြကုန်သောဤမေဇံတု ရှင်ဘဝဇယိတို့เจ้าအေးအမြတ်ဘုရားကြိုက်ရွေးနေကြကုန်သောထောထောမြတ်စွာတတဝါအနန္တမန္တမြတို့ကိုဓမ္မရံတိဟိဂုံတော်ညွန်၆စုံဤဘုံတော်၆ခန်းတရားတော်တိဟုသောမြယောင်ဤပန်းတော်ဖြင့် ပါပန်တိတိပါရမီဒိဋ္ဌမချိုးခဲ့ကြသည့်အတိုင်းနိဗ္ဗာန်မြို့နာအမတာမြေမှာချမ်းသာစေမောင်ချွေမတန်းရအောင်ရောင်ဝေစံတကြီးကြီးတလီလီပပါဝင်၍ထောလင်းတော်မူလဲပါကဘာမောင်မတိမြယောင်ကြီးညွန်ဘုဒ္ဓဖြင့် အထူးကြတဲ့ရေမဆုံးနိုင်သည်ရွှေဘုံခိုင်ကိုယ်တော်မြတ်ကြီးဖယားမေတ္တာဘုရားစာပိုက်လေးတွေရွတ်ဆိုရင်းနဲ့မေတ္တာပို့လို့လိုက်ကြရအောင်အားလုံးပဲလိုက်ဆိုပါစัจ လုံးစုံခန္သိန်းတတဝတွင်ကိုမတန်တန်ပူပန်ဆွဲတယ်ကိုစင်ရလေခြင်းပါစေဘေးအတန်တန်ရန်ခန္သိန်းတို့ ชาวนาเต็งโลญิ่งบาสิชาวนาเต็งโลญิ่งบาสิสิทธิ์มาดันดันปูบังซวยเดสิทธิ์มาดันดันปูบังซวยเดชัยเสียนแลกินบาสิชัยเสียนแลกินบาสิชัยเยกงคันนิพพานัง สัมยานัยบาสิเอตถาคะบุทธะโหจะมิตรทาบุทธะโหจะมิตรทาบวชได้อตันบาปิสัจจาวะลาอนันตานัย လုံးစုံခတ်သိမ့်နတ်မြမတွေကိုမတန်တန်ပူပန်ဆွဲတယ်ကိုစင်းရဲ့လက်กินပါစေကိုစင်းရဲ့လက်กินပါစေဘေးအတန်တန်ရန်ခတ်သိမ့်တို့ ชาวนาเต็งโลญิ่งบาสิชาวนาเต็งโลญิ่งบาสิสิทธิ์มาดันดันปูบังซวยเดสิทธิ์มาดันดันปูบังซวยเดชัยสิ้นเยละกินบาสิชัยสิ้นเยละกินบาสิสิ้นเยกงคันนิพพานังสิ้นเยกงคันนิพพานังสัมยานัยบาสิ เอตถาคะพุทธะโหจามิตรทาพุทธะโหจามิตรทาวาระตัมภาเวตัมภาเวตัปปิติยะวุวะสันตุตะกะระกะวินาตะตุ
Madhe bhava dhantaraya dhukhi dhika yuva bhava Tavidhiya long saunda bhe uva yoga Andere buddhamiya bhavnodhi Huiwe zhandu shiaun lwe jaubhya java zego Toko sa doka teya di lagau Rogo sa kaana yoga di lagau Huina dhandu jaubhya bhaze Andaraya andere bhavnodhi ma bhavandu macha mayau java zego le Tukhi tukhi dao Kosaina vyajyama chanda vanda jakoni pshyue Thika yukka daya tango cholan nain jakoni bhavadu bhavandu Kao zame dwe pshy nain jabase gondari Mita adita, mita patana miya bhiyo, dineta mata bhen satin luk pwai maare, la o liri au cha tha bhiyo, ko yi shi thai nai me, iriya bhoko bhiyo bhiyo thai luk bhiyo, dine ho me daya te saya ta shula bhaare, adaya bhaale, bhaare bhiyo, bhaare yuya me, Bhatuga bhimale, tedeya sura bhale, Ubumare chalo miya swabhiya jinkoro miya yantanana rojine, Tvijyo nire dhagaramarego, Bhagava saka vodhiva, Dittam vizita taranam, Mabhidva dhita dhayasam, Bhatam nanam aradiyo, Sakavadisam Yerana khanamyo paisho Tungla lejong paiwe Amya oshyao Bongkhaung bekkim Sajamene le duro muwe chato Bhagava Shephondakum kemye chungwe Mosondai pshamolo Takura dakhe Shintasu pshito mudi Dayamu chotra miya swabhyadi Dijam Be'e ne miya medu Apu madha miya kempa sewe Alo alo mole e miya vichato Vinita tadana Nainga do di hudo tadana ro miya jigo Ma bedwa Tadwa amya jiva do de chanda gwego ne ali ao Neyale ao Tichau panzeno mubido Padanana dadana sasungo Kolo miyano Ago yueta siranapshin Lozwa jinyo jagono Dadana Luyo napa bhyama majwin Tadwa kaveno a Teta daye zao Lodhi amwe twe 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 kone kete alo alo le mimya la dhwado Lodho dara dhamma amwe romya go Dato sajya dhane mimin chota shino mya phyaji di Aradhi dandara sa lama Dandara sa lama teta yau nai yabhaze jin jokha Yaze Yuse Khanda Zehu Kaungzwama Dwepe Viro Mughe Bhavetari Ponyidomya Swabhiya Jinkoromya Bharami Pshiya Kala Lik Atten Chene Kavadadainu Kakala Dwema Goramya Bhyaji Apyen Ousa Lokore Siva Ousa Sengshengwe Jauhna Paramya Thina Sisi Apyen Bhavutu Atyen Bhavutu Lokore Atyen Bhavutu Lokore Khana Go Asay Apay Miasi Nana Chele Engare Go Sonlo Kheyare Sura Dattaware Atyen Lo Adare Golo Pebo de miya swabhiya jen koro miya alau na bhuwa ma nena khamira lokhere Paramira reya bheta de tatawari ho pebo de Bhabi maro so yen dhamma in aare Bha in aare le
เอ้ออะไรก็บ่มีรู้เปียดาบองตรอกาวนูป่วยออกมาถ้าบาญาติสวามีญาติเจงก็เรามีปาเรมีรอดิผิดเด้ดอกชอกกาละอั่วมากูรอมีพระญาติอเนนาคามีรอตาสอทีสอมยาสอทีนาเนสออัตตะเดสอสอมีรอลุกขึ้นดาดิอ่ะกูรออั่วบ่ฮู้เด้กูรออั่วธรรมะอาสอยิงเปียดาดิดิเป็นกระเมียสวามีญาติเจงก็เรามีเนี่ยตุ่ยเด้กะปี่สงนี่บีบี ก็รอมาธรรมะอาริอภิเศษวีดาตุเมราญาติบัวบายะเตบัวตุเมราญาติบัวมาพะยะหลองเนาะเอ้อาริธรรมะอาริตมะวะชิบามายะทาวีดาไอ้นี่บัวนิพพานโหเวมั้ยส่วนกูรอมาเอ้อาริปิสุณีวีดาธรรมะอาริปิสุณีวีดาดาบิเมรุไอ้นี่ธรรมะอาริโหเบิเผ่ทาวีรอตุตุงงางาปุพพุยั่วยั่วตัตตวะมันนะมะริด้วย เฮ้งาตะบ้าเดธรรมอาศีริต่องนี่ลงบ่มีได้หูตัตตวะวินัยะเดก็ธรรมเอ็นอาริธรรมอาศีริพระเวเป้แม้ธรรมเอ็นอาริยะอ๋องาปุ๊สอบเป้แม้ลูกธรรมอาริยะอ๋องสุเป้แม้ลูกส่งเพียงพี่รอกรอมญาพระญาติอาริโกทัศน์สู่รอมูยะเดเด้ถ้าจังเป้ในโลกะเด้มาพุทธะอาธรรมอาตังกะอาสู่พี่รอ อาจิตองอาชีอาปนาอาชีเนี่ยบุรุษเมียสวาเนี่ยเอ็นอาเนี่ยธรรมะเนี่ยเอ็นอาเนี่ยตังอาเนี่ยเอ็นอาเนี่ยเอริอาจิตองอาลาบีได้โลกะเรามาเราต้องก้าวเนี่ยอาชีที่เปลี่ยนเปลี่ยนเอริเอ็นอาตองอาก็ไม่มีบุรุษได้จากเมียได้ดาลีไล่สู่จิตามาธรรมะเอ็นอาบุรุษพยาสุทาลีรอดา ธรรมะเอ็นอากุรอพยาสุทาลีรอดากุรอด้วยตาเอ็นอามาปีกาณีรอดากุรอด้วยมาเอ็นอาตาปีกาณีรอดาที่กุรอพยาด้วยเอ็นอาธรรมเอ็นอาที่ส่วนที่เป็นกระดามยศวันเต็นเชิญรอยมา ตุเมรายะเตบวะเนี่ยนิพพานโกกุโลยะบาระเอ็นอาอภิสงชิบาระโดยโดยแล้วมะกูเวเนี่ยปิยตะติธรรมะเอ็นอาริทัศน์สู่พี่รอตัตตวะเวเนยะเดโกเปเมลุพะยาญิงกรอมะอะล้องเนาะตุเมรายะเตชุบยาพี่รอเลเต็นฉินเนกบาตะไถนุกาละอั่วมาปารมีธรรมะเอ็นอาริสู่ต้องลุยะลาวีปารมีเปลุอะหุพะยาภิภี พระญาติธรรมเราเมียสวามีญาติของเราเมียก็เจริญญาณงาเอ็นอาริสุทาดางาธรรมเอ็นอาริสุทาดาเชตาโรเชตมีโรอกုံเปโบอ๋อพระญาติก็จ้วยจ่อพี่รอขอพี่พระเยไตโกรมธรรมเอ็นอาริရှိတယ်ဗာเอ็นอาริရှိธรรมเอ็นอาริရှိတယ်เชตาโรเชตมีโรอเปโบโลงาพระญาติสุทาပြီးတော့လာတာเอ็นอาริအပြည့်ဝငါဘုရားမှာရှိတယ် โลจีนเนี่ยดูดิแท้เสียอยู่ล่ะจ้ะโลจีนเนี่ยดูดิบาได้เลยไอ้นี่สกาลนี้ก็ไม่ได้เดชะมาตั้วบาพระสาวกธรรมเอ็นอาริเป้มั้ยเป้ได้ธรรมเอ็นอาริก็โลจีนเนี่ยดูบาได้รู้เปล่าไม่โลจีนเนี่ยดูเป้มั้ยล่ะไม่โลจีนเนี่ยดูมะล่ะเนี่ยโลจีนเนี่ยดูก็เป้มั้ยอกုံลงเป้มั้ยบามาฉันไม่ได้หู แท้เสียดายูลาแก่ดอเด้อ้อยีเบ้เด้อําเภอบกบ่อยีจี้ไล่ตากาลันเด้อยีจ่อพี่รอใจบ่พะยาโหชวนตะจ้างบ่ฮู้ยูตาเลี้ยงพะยาเด้อก็ฮู้นาตะนี้ตุบกะเลยาตึ่งนี่เด้มาเด้อโหคาเด้ยีเบ้ทุกข์เด้ดิบกบ่ดิเนยีมีฮู้ล่ะเอยีจี้ดอยีเบ้ทุกข์เด้ดิก็เบ้ดาเด้กุตุศีลเนก็ศีลนาศีลเนก็อลุศีลเนก สุไลจาบาตุปิยไตแกชีเวมเเละบาเวมเเละอาศีริปิบาละยิเตชะละละสีกงเนยิตุกะไกตุบมาเปจาตุแท้เสียอาจองอุบมาเปมุบาจองเเละเอ้อสีเวมเเละสีเวมเเละสีบงยิเนตะกาเเละแท้ละละปิยไตปิบาจิสะเลงาโลกะวะกะนี่ต้นชะลูเรกะยุยยุบาลุมานุสีเวมเเละสีเวมเเละโอปัญญาเอธานะกะเเละออเเละตะไอนองเลย
Siddhavaita Tainaulay Sivalaulay Tainaulay Siddhavaita Pesi Tana Vime Pasi Tana Vama Vime Chami Vime Jauma Mowebu Pesi Kuramza Vyom Nina Vibu Nidhana No Jaiwa Bhayare Makai Pesi Dvaita Vime Tenea Yula Parele Vidae เอเสดนาเนี่ยลุชินีก็แท้เตียอยู่ล่ะว่าเค้าเนี่ยชีเวเมเค้าเนี่ยตะไบดาตะไบดาสรุปแต่กายีเดียวก็ฮะชีเวเมเปล่าเลยเปลี่ยนใจให้ฐานะก็แก้ใจให้ฐานะก็ออนี่เลยแท้เตียอยู่ล่ะรู้เปล่าเลยตะไบดายีดาอย่ามากายง่าศาลาไอ้จี้ไปสู่พี่รอกายเวยได้ชีเวดาโหศาลาไอ้เนี่ยลาอยู่တော့ป้ามะล่ะป้าครับอุปมาเป็นนี่ล่ะ ပါပေးနေကြတယ်ဘုရားသခင်အဲဆာလာအကြီးကတော့တော်စီပဲလို့လောက်ထဲလို့ရမလို့တော့ဆွဲချင်းယူပါဆိုတော့ဘောရပါလားဘုရားသခင်အဲဆွဲချင်းယူပါဆိုလို့လည်းပဲဘုရားသခင်မရဘူးလေဘာဖြစ်လို့မရတာတော့ဆိုရင်အဲ့ဒီထဲကိုထဲ့လို့မရလို့တဏှီမျောရင်ဘုရားသခင်မလုံခြုံလို့ဆာလာအကစီထဲ့လို့ရဆွဲချင်းတဲ့ကောစီထဲ့လို့ရတယ်ကတိကသာမကြွားနဲ့ကိုတော့ရရလောက်ထဲ့ဆိုရင်တော့ อ้าวนาတော့ซวยจีนเพิ่นไปนาฤทธิ์တော့ยะเนี่ยยะมาวะดิยะเนี่ยตุซวยจีนป่องเนี่ยไอ้เปียนบาวะล่ะลั้นเนี่ยมาปะยิไตไอ้นี่สีฤทธิ์ไม่อยู่ล่ะไม่เผ่กုံมูล่ะเอ้เอ้อน่ะบาผิดตัวเลยส่วนแท้เสียไม่ลงจုံลูกเว้ยเด้บาไม่ลงจုံลูกเว้ยเด้เอ้แท้เสียไม่ลงจုံลูกเว้ยเด้ดิอุปมาหลัวเว้ยเมียซวาพญาญิงกรณ์เมียก็ตัตตวะฤทธิ์ โอเวนาเวเตเวเตเนี่ยดุขะเตเรอะเมเลเวไตโหมาตุนยาจีพี่တော့มะนี่ยีเวดุขะเตเรยีเวดุขะเตเรขอฮู้ล่ะบ่รู้ขอเลยโอ้ยยีเวดุขะเตเรโกจีတော့โกแลดุขะเตเวโกแลบ่าแลเวยีตาโกแลดุขะเตเวอะมะตะนาดางายีเวดุขะเตเรจีพี่တော့ตะนาดาเฮตุนยาตั้วมะตะนาเนี่ยเวยีไตโกแลดุขะเตเวโกแลบ่าแลเลย เอ้เมียตั้วพญาญิงกรณ์เมียก็โอเวนาเวเตเวเนี่ยตื่นเนี่ยดุขะเตเรกิเลสอปูฤเนี่ยหลောင်ฤอปูกองอปูกองมะฤจีจังดุขะยောက်ยาได้แท้อปูหลောင်ฤเด้ดุขะยောက်ยาได้แท้บาเพียนยีจี้โลตက်ลาบาได้ใจบ่พญาได้ลาพี่แล้วลาโคบาได้ยีเวดุขะได้ยีนูเตนี่ฤยีนูเตนี่ล่ะตะคาได้ยีนูยีบวงบวงมาเนี่ยไอ้นี่มา ဘုရင်တလောသွားကြည့်သေးတယ်ဘုရင်သားကြီးအာဒီစိတ်ပုံဘုရားထဲမှာတခါတည်းနွားတွေရောခွေတွေရောစိတ်တွေရောဝက်တွေရောမွေးထားတာဘလုံးတည်တင်လာတာတခါတည်းယေကြီးတော်လေသူတို့သိမ်မှာကြောက်တော့တတ်တော်ပါလေအဲ့ဒါယေတို့ကြီးပွက်ပွက်ဆူနေတာအဲ့ဒါဘာမသိညာမသိနေဝက်ကသွားပြီးတော့တိုးတော့ယေတို့အနားထိုင်နေတဲ့ဓမ္မကြီးယေတို့ဘူလောင်ရောမလောင်ဘူးလား ดุขะเถဖြစ်ရတယ်အထအပူကလောင်နေတယ်ဘာလဲတော့ကောင်းလားအမလေးတယ်မလေးရင်တို့ပွက်ပွက်ဆူတဲ့ရင်တို့လောင်သားပြီအမလေးအရေကုန်နေကွာသားပြီလောက်ကြပါအောင်လာကြပါအောင်နဲ့တဏှာလိုက်တာဘေးရကြီးပြီးတော့သွားမတဏှာနေနဲ့ကိုလဲအပူလောင်နေတာကိုလဲဘာလောင်နေတာကိုနာသေးဒုက္ခတွေတွေ့လို့ဒုက္ခတယ် လောဘတောတမောဟမာနရာကတော့ခေါ်တယ်တိရသာမီးတွေလောင်နေတဲ့အပူတွေတဲ့အဲ့ဒီအပူတွေကိုမြတ်စွာဘုရားရှင်ကိုရောမြတ်ကကိုင်းအေးရအေးချောင်းအေးပါစေတော့လို့ဓမ္မရည်စဉ်သွန်လောင်းပြီးတော့ဓမ္မအင်အားတွေဘုရားရှင်ကိုရောမြတ်ကထဲ့ပေးမလို့ကဲဇေယိဌာနကအော်နေသလိုမြတ်စွာဘုရားရှင်ကိုရောမြတ်ကြီးကလည်းပဲဟဲ့ဒုက္ခသည်တွေဟဲ့အပူသည်တွေလာခဲ့ကြလာခဲ့ကြ ငါစုထားတဲ့ဓမ္မအင်အားတွေရှိတယ်လာခဲ့နင်တို့လူကျင်နာငါအကုန်ပေးမယ်လို့မြတ်စွာဘုရားရှင်ကိုရောမြတ်ကခေါ်တော်မူနေတာသေတာဒါလေးလိုက်ဆိုကြည်သာမှာလူရာမန္တမယအကုန်ရမုတ်ချငါပေးမှာလူရာမန္တမယအကုန်ရမုတ်ချငါပေးမှာ แท้เสียดาอยู่ลาบาไม่มาลีร่อดาแท้เสียดาอยู่ลาบาไม่มาลีร่อดา
อ่าเยเวดุขะเตเรอะเมียวเมียวอลุเชนเนลาไปတော့อเวสาหลุเรดุเนหมုတ်หลุเรดุเนข้าวซวยจอกหลุเรดุเนโอ้ปัสสันหลุเรดุเนอเวสาอเมียยีเวเบยไดปုံหน้าดาตะคาเรเน่ๆๆๆปูโลรองพ่อยองไล่หลุดีเกยเยเวดุขะเตพี่อ่ะรองก้าวมุล่ะเกก้าวเนหุเตอ้าวเลยเมียๆยาล่ะวะเนาะอืมเมียๆยาดิบาดิสู่ดาวเลยจี้ซ้ํามาให้นอกจะจ้อล่ะ โอ้ยอ่ะตาจี้พี่ขันจะให้ยีไปทุกข์ก็เลยงาเจ้ายีไม่จี้หรอกงายีจี้งาแล้วตั้นตั้วสิเด้อแต่อ่ะยาล่ะดีนี่โดดหลูမျိုးอ่ะตื้อล่ะทุกข์ย่องนี่แก่เลยกั่วแก่ล้ําไม่แก่อูล่ะเอ้อน่ะปราหิตาสิเอ้อน่ะบาสิแล้วไม่ได้อมลิตนาไล่ตาเฮ้ทุกข์ย่องเนี่ยยีจี้นี่แหละทุกข์ย่องนี่แก่จะเลยโดดหลูမျိုးอ่ะเอ้อน่ะหมัดทา တို့လူမျိုးရဲ့စိတ်ဓာတ်ဟာနော်ကိုကြီးမစားဘူးမျှဝေပြီးတော့စားတယ်အဲဒုက္ခရောက်နေတဲ့ပုဂ္ဂိုလ်လေလူတာမှန်သမျှအကုန်ရမယ်တဲ့ခောက်ဆွဲကြောက်လို့ခောက်ဆွဲကြောက်ရရေတန့်လို့ရေတန့်ရအိုးမုတ်လို့မုတ်ရအဝေစားစီစားအများကြီးပဲပြည့်တယ်တတ်နိုင်တဲ့အသင်တွေသင်တွေဟောစေတနာရှင်တွေဟောလာပြီးတော့လူတာမှန်သမျှအကုန်ရဓမ္မများစွာဘုရားရှင်ကိုရောများကလည်းရှင်းသားတို့ မင်းတို့ဘာလိုရင်လဲနိဗ္ဗာန်လိုရင်သလားဟောပေးမယ်ရဟန္တာဖြစ်ခြင်းသလားရမယ်သက္ကရာကအနာဂံသောတာပန်ရတယ်မင်းတို့လိုရင်တာအကုန်ပေးမယ်လောကီရှိတယ်လို့ခေါ်တဲ့လူချမ်းသာနာချမ်းသာပြမချမ်းသာဓာတ်တွေကိုလိုရင်လားရတယ်ဒါကြောင့်လိုတာမှန်သမျှအကုန်ရမုတ်ချာငါပေးမှာထဲ့ရရာသာယူလာပါမိမ့်မှာလေတော့တာအဲ့တော့ပေးမယ်လူကလည်းပေးပြီပေးတယ်ယူမယ်လူကလည်းလိုရင်ရဲ့ แท้เสียเลยတော့อยู่ตัวเด้บาเลอยู่ตัวเด้แลแกดามิเสียเมียแท้เสียสู่ดาบาเลไม่ติดหูล่ะโซไล่บ่ตระดาสู่ดาแท้เสียคว่ำมาดูละดาตระดาสู่ดาแท้เสียคว่ำมาดูละดา ပရိသတ်တေရတရာတရားအရေးကြီးဆုံးမဲ့တဲ့တရာတရားဟာခွဲ့နဲ့တူတယ်တရာတရားဘာနဲ့တူဒါကြောင့်သူတော်ကောင်းဥစ္စာခုနှစ်ပြားထဲမှာတရာသီလတုဒ္ဒစာကပညာဟိရိဩတ္တပဟောတရားကိုရှေ့တန်းမှာထားတယ်တရာကိုမှာထားတယ်သူတော်ကောင်းဥစ္စာခုနှစ်ပြားဆိုတာကြားဘူးလားတရာသီလတုဒ္ဒစာကပညာဟိရိဩတ္တပသူတော်ဥစ္စာခုနှစ်ပြားနောက်ခုမှာသွားကြည့်စမ်း ဒုံလဘတရား၅ပါးတယ်မှာတတ္တံပတ္တိဘာဝဒုံလဘတယ်တရာတရားဒုံလဘတရား၅ပါးတယ်မှာပါတယ်ပါလားမပါဘူးလားဘုရားရှင်ဗုဒ္ဓသာသနာကျောင်းရခဲ့မှာရှင်ဖြစ်လို့ဖြစ်ခက်လာသည်ယေယုံယုံကြည်ကြည်တရားပွားလို့ယေယုံယုံကြည်ကြည်တရားပွားလို့နာယူတရားမလွယ်ပြီ အခက်၅ပြားထိုက်တည်းများနဲ့ကြုံရကြိုက်ကြလူတို့ပြီးဟောတတ္တသမ္မတိဘာဝဒုံလဘောဘုရားရှင်ကိုရောမြတ်ကတရားတရားဒုံလဘတရား၅ပါးထဲမှာလည်းထည့်ဟောထားတယ်ဒါကြောင့်တို့တို့မှတ်ပါပေးတဲ့ဌာနပဲလူလူတန်တန်ပေးပေးကန်းကန်းတရားတရားအရေးကြီးတယ်ကြီးလားမကြီးလားသီလဥပုသ္တေသီလစောင့်တည်တာလဲတရားရှိလို့မရှိလို့လဲ วิปัสสนาตมณะกรรมฐานเตียปัวเมียโจษาอัธุฏฐาและบาสิโลเลอิกุโตก้าวมุฤทธิ์ลุ่ชิณีเลยสรว่าตระขั่วก้าวณีโลบาก้าวณีโลเลตระขั่วก้าวณีเลยด้วยจังมุโลเปยตัตติตระเตียရှိတော့ทานะกုံဖြစ်ဘူးล่ะอเปยยะตัวละขั่วเนี่ยอเปยตีละและอเปยยะเดตมะทะและอเปยยะเดวิปัสสนาและอเปยยะเด အဲ့ဒီဒါနသီလသမဏဝိပဿနာကုသိုလ်ကောင်းမှုတွေနဲ့နိဗ္ဗာန်ကိုမဝင်သေးဘူးဆိုရင်ဘဝသန္တရာခရီးသွားတဲ့အခါမှာပေးတဲ့လူချမ်းသာနတ်ချမ်းသာပြမချမ်းသာတွေဒီကုသိုလ်ကောင်းမှုတွေကပေးမလားမပေးဘူးလားလောကီချမ်းသာခေါ်တယ်ဘာချမ်းသာခေါ်လဲဒါကြောင့်ဆိုလိုက်စမ်းပါလောကီချမ်းသာယလိုပါထဲ့တရားယူသွားပါလောကီချမ်းသာယလိုပါ แท้เสียอยู่ตัวบานิพพานชันตาเป็นนิราแท้เสียปายามานิพพานชันตาเป็นนิราแท้เสียปายามา
Edama in Akudo deari tebolo. Tama in Alo kore kudo deari tebolo. Pago you doya merozo in Dara deyaga. Adeyaga. Daya be day Dara deyaga te deya quane dure. Pane dure. Dana kamuri dila kamuri bawana kamuri badakuma. Mabiu naimu, maya naimu soyen dada kwe piao nilo, pa kwe piao nilo. Dine boino diana mreda bong drogano kwe piao nilala, kwe pa nilala. Yakulo kudo kamuri lo ni naine soda dada diani uro tete ya kwe. Kaulo de dada kwe. Piao ne yin, pere duga, balao pepe, yure duga, ma yunai mure, yunai nala. Dada kwek kaumu yejire, ba kwek kaumu yejire. Dada kwek kaune lu jado, bedai nene li te pila ileve, tama en adi yado adere, eda dati li piame. Shendari bodara alao, upadeita. Shendari bodara alao, upadeita de yasha. တရားလိုက်ကြတော့ဘသူနဲ့တွေ့တယ်ပင်စဝကြီးငါဟုတယ်မှာအရှင်အတ္တဇီနဲ့မတွေ့ဘူးလားအတ္တဇီနဲ့တွေ့တဲ့အခါကျတော့ရှင်သာရိပုတ္တရာအလောင်းဥပဒိဋ္ဌကနော်အတ္တဇီကိုကြည့်ပြီးတော့ဒီကိုယ်တော်မှာဓမ္မအင်အားတွေရှိနေမယ်ဒီကိုယ်တော်ကြီးကလည်းအိန္ဒြေကလည်းညင်ညင်တတ်တတ်နဲ့ဒီကိုယ်တော်မှာဓမ္မအင်အားတွေရှိနေမယ်ငါတောင်းအောင်ပါပဲကိုရောဗာတရားကိုရောဆရာဘသူလဲကိုရောမှာဗာအင်အားတွေရှိ
yang sebida, ya bayi ni bersih ni deh. Yang ni dia malay ngah ngaduh bokup sih deh. Eh, ngadu deh, eh agli nenek liru nen ngapia me, ngapio pia me, sobi lo. Eh, macam ada di kaji dia mah hidup bapa wadai na hidup dah dah gedor. Dalih me biar deh. Kata lo, tepung lo sewa mau, tewet hehora, kalau hehora. Tewet hehora, senari bodra do dawan di doale, senari bodra babi doale. ก็ดีละปีเรื่องลูกันเนเนลีปีเป็นเมลูแต่ถ้าคว้ากางเงียบตัวละไม่ยาวเราละยาวตัวเดียวได้ยาวไปยังไงแต่ถ้าคว้ากางหัวยืดเนี่ยแต่ถ้าคว้าไม่ยาวเส้นเนี่ยแต่ว่าโลกอะไรมาที่ลูกันแต่ถ้าเดียวมีสิบวันเดียวพ่อยแต่ถ้าเดียวเนี่ยแต่ถ้ามวยอะไรแต่ละอพยพขันยาละไปยังไงดูเนี่ยยัยได้เรนอะไรเรนปานยัยได้เรนอะไร ดีเด็กอะไรมาเรื่องอะไรดีเด็กอะไรมีสิบูรูปย้อนเองตรงเนี่ยยัยได้เรื่องอะไรเรื่องไปดูมีนดาบตัวก้าวหนุ่มตระหนี้ยาสีดำสีบูรูปสีดำบ่สีโลดีเจ้าอย่างไรไปดูดีเดียร์เรน่าโลดีเดียร์เรนลูโลดีกูบูรีสาวโลดีเดียร์เรอาดูนี่นะตระหนี้ข้อยก้าวโลบ้าข้อยก้าวโลเอ๊ะถ้าจะไปดูเดียร์มีสามีอย่างก็ต้องมีจีการลูกเจน่ามันมีอาโล ไปแม่เด็ดแท้เดียร์ยูลาวาเด็ดไปเรื่องยาแท้เดียร์ยูลาวาตระหนักแควมาเปียวบาดีเน่ได้ยังโซไลซ์มาตระหนักแควมาเปียวเนียร์ไปดามียาวาตระหนักแควมาเปียวเนียร์ไปดามียาวาแควเป้าเนียร์เลยอากงเม เปลี่ยนไม่ยาวาขวบเป้าเนี่ยเลยอากงเมเปลี่ยนไม่ยาวาขวบกองดาราชิมาดาปีดาอากงยามาขวบกองดาราชิมาดาปีดาอากงยามาทุจริตงา ญาติดาข้อยมาชาทาบาทุจริตงาญาติดาข้อยมาชาทาบาอุจุโกนามะโตเมโกติอิมาธรรมเดชนาตัทธาเสดาวันิวิยารันโตตมนาเทวาบุตรอาราบะกะเทติ อุจโกนามะโตเมโกติอิมาธรรมเดชนาอุจโกนามะโตเมโกสัจจิโตอินทิยะเดชนาโรเมโกตัทธาลุณะโตเสยพยามะสวากะเสดาวะเนเสโตขอจ้องได้โตมา
ويرانتو يامنا ليلي بيمياني شميو تدين دون سامي رموني دين خانقالا سيرونا تمنا ديوانتا تمنا نتاقو عربا جومبيو يوي كدين دين كدونا شيطا مندا عبشي من جارو موكي بابي تدين يا မြတ်စွာဘုရားတဝတိပြေမောဇေတောခေါ်ကြောင်းတိုင်တော်မှာရပါသာလေးဒီဖြင့်မြာညီရှင်ပြုံးတဲ့တဲ့တုံးဆံပေတော်မူနေစဉ်ကာလတဝတိမျိုးထဲမှာကုလပုဒ္ဒအာစာရမျိုးကောင်းတန်တယောက်ဘုရားမြတ်စွာတရားဝေကြီးသွားပြီးတော့တရားတွေနာလို့တရားတရားတွေဖြေပြီးတော့တရားခွက်ကိုင်းပြီးတော့မြတ်စွာဘုရားရှင်ကိုရောမြတ်ရဲ့ဓမ္မအင်အားတွေ ငါရအောင်ယူမယ်လို့ဆုံးဖြတ်ပြီးတော့ပေးတိုင်သာသနာတော်တွေကိုဝင်လာတဲ့တာသနာတော်တွေဝင်ပြီးတော့ယဟန်ပြုတော်မူတယ်တိလသိက္ခာလုံးညောင်းအောင်ဆောက်ထင်းပြီးတော့ပရိယတ်တိစာပေတွေကိုသင်ကြားတာ၅ဝါရသွားပြီဘယ်နှဝါရပရိယတ်တိစာပေတွေသင်ကြားပြီးတော့၅ဝါရတဲ့အခါကျတော့ပရိယတ်တိစာပေသင်ကြားမှုဝါရှိတယ် เดตนาတော်အတိုင်းနိမလမအတိုင်းအထုံမှာဖြစ်မယ်ငါးဝါတိတိစာသင်ပြီးတော့ပရိပတ်လို့ခေါ်တဲ့ဝိပဿနာသမရကမ္မရတရားအထုံမယ်လို့အဲ့ဒီကိုယ်တော်လေးဟာစဉ်းစားပြီးတော့ဒီတစ်ထေသာလာတဲ့ယဟန်လေးဟာစဉ်းစားပြီးတော့မြို့ရွာအနည်းမှာနေရင်ရှိတ်နေမှုကိုမရဘူးကာမဂုဏ်အညောအသိနေကလည်းအလွန်များတယ်ကာမဂုဏ်ဆိုတာရှောင်နိုင်မှာကောင်းတယ်အဲ့တော့တရားအထုံ တော့အရဟံအကောင်းဆုံးပဲလို့အဲ့ဒီလိုတွေးပြီးတော့ဘေးတိုင်းတော့ရဆောက်တည်တယ်အဆောက်တည်တယ်ငါယဟံပြုတ်လာတဲ့ရည်ရွယ်ချက်ကိုကပိတကတက်မြောက်ယုံသူတော်မဟုတ်ဟောနိုင်ယုံပြောနိုင်ယုံနဲ့ဂျင်နာပြီးတော့နေဖို့မဟုတ်ဘူးတဲ့ယဟန်ကိစ္စပြီးတဲ့အထိယဟန်ကိစ္စပြီးတယ်ဆိုတာဘေးတိုင်းယဟန်ကဖြစ်မှာယဟန်ကိစ္စပြီးတယ်ဘာကိစ္စပြီးတယ် ဒါကြောင့်မို့လို့ယဟန်ကိစ္စပြီးတဲ့အချိန်တရားအထုတ်ခြင်းပြုမယ်လို့ဒီရွယ်ချင်းနဲ့သာသနာတော်ကိုဝင်လာတာဒါကြောင့်မို့လို့တရားအထုတ်ဖို့စိတ်ညာလွယ်ကူတဲ့တောကြောင်တောင်ကြောင်ခေါ်အောင်ပြီးတော့တော်တယ်မှာပဲတဲ့တဲ့သုံးမယ်လို့ဆုံးပြပြီးတော့ပြင်တိုင်တာဝတိမြို့ကနေမြတ်စွာဘုရားထံခွင့်ပန်လို့တောတယ်ကိုရောက်တောရဆောက်တည်တောတယ်မှာရှေ့ကသူ့လိုပဲတဲ့တဲ့သုံးသွားတယ် တော်တယ်မှာရှေ့ကသူ့လိုပဲသတင်းသုံးသွားတယ်တော်ရဆောက်တည်ပြီးတော့ယဟန်နာဖြစ်သွားတဲ့ကိုရောကြီးတဲ့သတင်းသုံးသွားတယ်အသိရွယ်မိုးအကြောင်းလေးတွေရှိတော့အဲ့ဒီအကြောင်းမှာပဲတခါတည်းဝင်ပြီးတော့သူ့ဥပိ္ပစေဆရာထာမဏိကမ္မထာနေရလာတာတောင်းပြီးတော့ကမ္မထာတရားကိုအချိန်မဖြုံးပဲနဲ့တရားလို့ကိုကြိုးစားအထုတ်တော်မူတယ်တရားတရားနဲ့လာတာဘာနဲ့လာတာတရားပပ္ပစိတာခေါ်တယ်ဘာပပ္ပစိတာ ဒရာတရားနဲ့သာသနာတော်ရောက်လာတဲ့ထိုယဟန်တော်ဒရာခွတ်သိကောင်းတာဘလောက်တိအောင်ကောင်းတော်ဆိုရင်ဘေးသတ္တေဣရိယာပုတ်လေးပါးထဲမှာအိတ်ချင်းဣရိယာပုတ်ကိုပယ်တော်မူတယ်တဲ့လျောင်းထိုင်ရသွားလေးပါးဣရိယာထဲမှာအိတ်ချင်းဣရိယာပုတ်ကိုလုံးဝမအိပ်ဘူးကြောနဲ့ကြမ်းနဲ့လုံးဝမထိစေရဘူးကြောမခင်ဘူးတဲ့ချေမဆင်းဘူးတဲ့တုံးလုံးပက်လက်ဘယ်တော့မှမနေဘူးတဲ့ အဲ့ဒါဒုသင်ဆက်သုံးပါးနဲ့မှာနိတိစိဒုသင်ဆိုတာရှိတယ်နိတိစိဒုသင်စောင့်တည်ပြီးတော့ယောဂီယဟန်လေးရာဘေးတိုင်နေမှာလည်းမအိတ်ညမှာလည်းမအိတ်ဖဲနဲ့ကြိုးစားအထုတ်တော်မူတယ်ယောဂီဆိုတာတရားအထုတ်တဲ့ယောဂီတွေကိုယဟန်ယောဂီပဲဖြစ်ဖြစ်လူယောဂီပဲဖြစ်ဖြစ်အမျိုးသားမျိုးသမီးဘယ်ယောဂီဖြစ်ဖြစ်ဘိဓုဘေဒကယောဂီယောဂီဆိုရင်ဟောထမိန်ညုံညုံနဲ့အိညီဖြူဖြူနဲ့ယောဂီတပည့
ne yogi lo kho lo wa amyo tha yogi myo thami yogi taya ne shin ni lo a lo yogi ri atwe mya swami ya yin ko ro mya ka chan ma yin ne le pe do ko ro mya bhaya ji ka pe tat de mat twa ba tan nyin ko thong mai pai na de tan nyin ko bana pai pai de so ya ba do nyan ni 9 nai 6 nai 8 nai 7 nai 9 nai 10 nai 17 nai a lo taya a thau che Satan I now by Satan I, Satan I, Satan I, Tanai, Nanai, Donai, Edao, Wino,
ညက်လေပိုင်းလို့ခေါ်တယ်ဝညင်ဦးရညက်လေပိုင်းမှာမိုးတောက်ရင်၃မိုင်ပိုင်းနာမနမိုင်ပိုင်းနာလဲ၃မိုင်ပိုင်းနာတဲ့အခါမှာဘုရားရှင်ကိုရောမြတ်ကမျက်စိမှာရံလို့ခေါ်တယ်ဆယ်နာရီ၁၇နာရီ၁၇နာရီတစ်ချက်နှစ်ချက်၃နာရီလောက်ထီအောင်အဲ့ဒီအလဲပိုင်းရံကိုအလဲပိုင်းညကိုဘုရားရှင်ကိုရောမြတ်ကကျင်းဆက်ရမယ်တဲ့ဘာလို့ရမယ်တဲ့လဲ ကျင်းစရာမယ်တတ္တယပိုင်းမနေမောတော့ချိန်မှာနိုးထပြီးတော့တရားဆက်အားထုတ်လို့ဒီလိုညင့်ဦးရံကိုယောဂီများအတွက်မြတ်စွာဘုရားရှင်ကိုရောမြတ်ကတရားရှုမှဆဲယောဂီများအတွက်မှတ်ဆဲယောဂီတွေအတွက်မြတ်စွာဘုရားရှင်ကိုရောမြတ်ကညင့်ကိုသုံးပိုင်းပိုင်းပြီးတော့အလယ်ရံမှာတော့မရှိမှရံလို့ခေါ်တဲ့အလယ်ပိုင်းမှာတော့ခိတ္တခန္ဓာအနာယူကြွယ်ကျိန်းဆက်ကြွယ်ခန္ဓာကိုယ်ပင်မနှွမ်းနေတာရှိတယ်အဲ့ဒီလို မိန်တော်မူထားပေမဲ့လို့ပိသတ်တိဒီယောဂီယဟန်တော်လေးကအဲ့ချင်းအလို့ကိုဘယ်လိုအပြည့်မြင်တော့လို့ဆိုလို့ရှိရင်အနာမတကသန္တာကဘာဆက်ဆက်မှာတက်ရှိတတဝါမန္တမရတွေကအိတ်ခဲ့ဘူးတာများလာပြီသူ့ကိုယ်သူဆုံးပါဘာလို့နေအိတ်နေမလဲအိတ်ချင်းတွေကအများကြီးပဲအခုလူလောကကိုပြန်ကြည့်လိုက်ပြင်းတယ်လူလောကမှာလူတယောက်ကအသက်50လူတယောက်သက်ဘယ်လောက် အဲ့95မှာဘုရင်တတ်တဲ့အဲ့ချိန်တွေကိုဖယ်ထုတ်လိုက်စမ်းပါ25နဲ့9နှစ်ကအဲ့ချိန်ထဲမှာပါသွားတဲ့တဲ့ဘယ်တက်မှာပါသွားလဲတမတမတမဘုရင်ပြောပြမယ်အဲ့ဒါဟုတ်ဖို့ကိုဘုရင်အခုတွက်ကြည့်လိုက်အခုတနေ့မှာ24နာရီရှိတယ်ဘယ်လောက်ရှိလဲ24နာရီ24နာရီရှိတဲ့အဲမှာ8 3 4 24 8 3 4ဘယ်လောက်လဲ7 นาทีกาโนถาနေတဲ့အချိန်နဲ့8 นาทีကအိတ်ချိန်နဲ့8 นาทีရပါတယ်အိတ်ချိန်ဆိုတော့တာမန်ကြမ်းမကြီးကောင်းတဲ့လူပြောမယ်တော့ကြမ်းမကြီးမကောင်းတဲ့လူမပြောဘူးကြမ်းမကြီးကောင်းတဲ့လူပြောမယ်ကြမ်းမကြီးမကောင်းတော့လည်းပြောမှာကိုတော့အဲဒီပြောမယ်အဲ့လောက်ကြီးမအိတ်ပါဘူးခင်ဗျာအကျက်အိတ်ကျက်နိုးပါအကျက်အိတ်ကျက်နိုးပါ ဒီလိုပြောလိုက်မယ်ဒါသူကျမကြီးမကောင်းလို့သူအသက်ကြီးလို့အိတ်မပြောတာတော့ထားအဲ့ဒါကိုထည့်မပြောဘူးကျမကြီးကောင်းနေတဲ့လူသားတရားဘေးတိုင်ညနော်9 နာရီ10 နာရီအိတ်တယ်ထား17 နာရီ18 နာရီ19 နာရီ2 နာရီ4 နာရီ5 နာရီ6 နာရီ9 နာရီကျိုးရှင်းနိုင်တော့မထားသေးဘူး6 နာရီရှိပြီအိတ်ချိန်ကအိတ်ချိန်ဘယ်လောက်ဖြစ်သွားလဲ10 နာရီမထသေးရင်အိတ်ချိန် 10 နာရီရှိသွားပြီတနေ့10 နာရီနှုန်းနဲ့ပဲတွေ့ဘေးတိုင်နှစ်ပေါင်း50ကလူသက်တန်းရဲ့၃ဘုံပုံနော်တဝက်နေပါလောက်ပါဘုရားတိုင်လူသက်တန်းရဲ့တဝက်နေပါလောက်ပါအဲ့ချိန်နဲ့အချိန်ကုန်ခဲ့တာလေဘာနဲ့အချိန်ကုန်ခဲ့တာအဲတခါတခါကားပေါ်မှာခရီးသွားရင်လည်းအဲ့ပြောသွားတာရောရှိဘူးလားရှိပါဘူးအဲ့ငိုက်နေတာရောရှိဘူးလားအဲ့အဲ့ဒါတွေစောက်တွေ့ရင်ကုန်ရောပြီးရောဘာကြံလို့အဲ့တော့အဲ့ချိန်နဲ့တာအချိန်ကုန်ခဲ့ရတယ်ကိုရဟန်းတော်လေးတွတ်နေတာဘုရားတိုင်တော့တယ်မှာယော
ဒီနေမဲ့အချိန်ကုန်ခဲ့ရတယ်ဒါကြောင့်ယခုလိုသာသနာတော်ကြီးနဲ့ကျုံနေတော့မှာအဖို့တန်းနဲ့လူဘဝကိုလည်းရနေတော့မှာအဖို့တန်းနဲ့အချိန်တွေကိုအဖို့တန်းအောင်သုံးမယ်ဘယ်အချိန်မှမဟုတ်တော့ဘဲနဲ့တော်ပြီးတော်ပြီးတရားအားထုတ်မယ်လို့ အဲ့ဒီလိုမင်းတိုင်းသူ့ကိုယ်သူဆုံးမပြီးတော့တရားခွက်ကသိကောင်းနေတော့ဒဇိုက်မှန်မှန်နဲ့တရားအထုတ်တော်မူတယ်အဲ့တော့အဲ့ရေးသိပ်ပြီးတော့ပြတ်လာတဲ့အခါမှာဘုရင်တိုင်းအိတ်ချိန်ထားပဲနဲ့တရားထုတ်တော်မူတဲ့ဒီဟန်ယောဂီလေးရဲ့ဘယ်လိုဖြစ်လာတော့ဆိုတော့ခန္ဓာကိုယ်ကြီးကကြားလာတော့ယောဂဝေဒနာဆွတ်ကလာတယ်ဘာဆွတ်ကလာတယ်ယောဂဝေဒနာဆွတ်ကလာတယ် ခန္ဓာကိုယ်ကအိတ်ရှင်တယ်အိတ်ခွင့်လေးပေးလိုက်ပေးရလားမပေးရဘူးလားခန္ဓာကိုယ်ခွတ်သွားမတိုက်နဲ့ဘုရားတိုင်ခန္ဓာကိုယ်ခွတ်သွားတိုက်ခန္ဓာကိုယ်ကကိုယ့်ကိုပြန်ဆိုရင်ကိုယ်လဲရောဟုတ်တယ်မို့လားအဲ့တော့ခန္ဓာကိုယ်ကအိတ်ရှင်တယ်သူကိုယ်တော်လေးအရေးပြတာများပြီခန္ဓာကိုယ်ကအိတ်ရှင်တယ်ကွာတောင်းတော့အိတ်ဘူးကွာအိတ်ဘူးကွာ ไก่บาเปิโดมัดเตกว่าเตียซะโลอีคานาโกโกตั้วပြီးတော့ควาตั้วไต่เตคาจะโอวะตะคาละควาเปลี่ยนละไต่เลไต่โกตะคาละจ้ามายิมะก้องผิดละโอเอ็งไต่เออจ้ามายิมะก้องผิดละจ้ามายิฉู่ยืนละตู้โตแล้วเปะปะยินไต่ตู้อลุกูตู้โจษาပြီးတော့อัธุเตตู้อลุไล่ပြီးတော့เอ็งยิน
Bawana lokwe madwe mene, piasi yame, Malay biya eleve, yoga wudanari, demuvi, demushi, dume, shivu, do dabu, nauko so ledo, so lupine, dadao, shipinyaji, dura gongi, and dikana guji, logo malay vene, dea atudom yale, ngale kana guji, logo malay vene, pinyaji, dura gongi, and lansing, or light of metal, sobia, bido, kana gomane, yavene, deago, sele atudom, mulaida. Eri yogi yahano lega agalamsi agalachine vino wayoda mi vino temio pyoye kene zagane nale yang pyoye korali lipsha vino piano mudware papi vino piano mudware te yamane yene miyena lipsha vino piano mudware piano mudare tira u piora hola piyena yin era diniyama piyajin koromya diwadan tayoma Kalau muka deh, di dalam rosi deh, ada di kau deh, ada di sur deh, mana mana leh? Belo bogum juga, ada di kau deh, ada di tuan dah. Belo bogum juga, ada di sur deh, ada di tuan dah. Surah u, biasanya sangat diwadah naya ma. Yoi kosi begu senka me senka ma manawa. Alamana lekana nidaya cidoa. Senka ma kodi yang siwara di de tapi dewa nida inawa. Naibhanova Padita meze Alengkada dhamadane Dhamande dendova Kalankaroti Tavato duratame Kalankaroti nama Bekho vayanamya ushyantaro Yohi kosi bekho Ajyajya mamatheno yahani Sengame Taya athoya pshito Zinyan jaunai Taya athoya pshito Zinyan jaunai Sengamanova Sengamanova Sinya Dwaya Nalagao Aramana Lakhanao Aramba Lakhanao Amidake Pingo Naitaya Miwe Chidowa Yaywe Nalagao Shingama Kodiyam Sinya Asuma Sivarante Ngango Tide Ugaunthe Naitabe Dwana Dintaywe Nidainowa Layawye Nalagao Paridamide Tayana Paridamya Alenae Alengada dhamadani tadasyano dayapalintenai dhamandiyago Tidhindova khoyeno lagau kalankaroti tisongli ii Vapyalo no muli ii Todabo todo tisongno yahano alozoni Duratame alokwene nai Kalankaroti nama tisongni miwame dilo bhagava bono chausu Aulan Jub Shido Mudo Piyashin Goro Miyaka Awasao Karuna Shita Meta Aze Mejjaro Mulai Babedari Barita De Nayo Bali Doma Miyaswa Piyashin Goro Miyaka Ati Kaunyin Lim Yure Ati Kaunyin Venam Yo Tani Piyoyin Kaungang Tejin Lim Yo Kangkang dengen benamyo, yogi yahdi de zinya lama, zinya dua gadaya atau yang de piano mudah de bogo deba de nega de ben tai de kuku bo de ben gowai pibi tai gowai pibi mi biro ya yang de daya atau yang de piano no mudah de de dua de yogi bogo daya de Nau dega bayi daya nama dong zinya lantai matenga go kau ode miro daya nalung dene thayen olagau layauyen olagau piano no mudware yahan tidware yogi nau dega nama le peridamya swago daya ho penca mane miro daya ho yene piano mudware bogo daya ode alo bogo le miro bogo bana miro le eri bogo le miro go Duratamai alokwene nai Kalankaroti namate sondi mile ee Eta alokthe vati dwara ne Pera vati dwara Bui Sashiya niya Bangauka bhyana Bangauka bhyana ro Eta ma turu sana bhyita Biyoma alokwene vati dhe suru biyoma Eta bui Nikhe ma diya vati vati dwara ho ne
我要的 ဖလုံးတည်တာတော့ အဲ့တော့သူကအဲ့ဒီဆက်ကိုနှမ်းရှင်းရတယ်တဲ့အဲ့ဒါနှမ်းရှင်းပြီးတော့အဲ့ဒီဆက်ကိုကြီးလိုက်တော့ဇတားပါလီတင်းတင်းလေးတစ်ဖက်ကတ်နေတယ်။ဩဒီဥစ္စာလေးတိုင်းအချင်းပေါက်သွားရင်မကောင်းဘူးဆိုပြီးတော့တူတာဝန်ရှိတယ်ဆိုပြီးတော့ကလေးကအဲ့ဒီမှာလှမ်းဆွဲလိုက်တာအဲ့ဒါနှမ်းဆွဲတော့ချော်ကြတာချော်ကြတဲ့ကတစ်ဖက်ကနေပြီးတော့တစ်ဖက်ကနေပြီးတော့တစ်ဖက်ဘောင်ကိုကင်ပြီးနေတ
ကိုယ်တိုင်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 ကိုယ်
เส้นยาเทียมมาเตียนนั่งลงตัวเองเลี้ยงเส้นเด็กงั้นก็มุ่งชมวิวมันเย็นเนี่ยพี่น้องบุรีเอร่าลูกคนน้าเด็กก็มีสามีอย่างก็ร้องมีกันเตียหอยเนี่ยเล่นกันได้แต่มาตอนนี้ตั้งแต่เสียดอกอะไรกันได้แต่มาตอนนี้ตั้งแต่เสียดอกเตียเป็นโน้ตไหนแต่มาเตียหูดีเส้นดอกว่าหอยโน้ตแล้วก็กำลังก็รอดีพี่น้องบุรี ตัวตาวัดทั่วตัวเต็มสองหน่วยฮานอ่ะลงตรงนี้ดูแลทำไมลูกคนไหนกำลังกระโดดหน้ามาเต็มสองนี้มีเลยเด็กยาวหัวยันเนี่ยเปล่าว่าพี่น้องมุ่งตัวยังเอร่าลูกคนไหนมาพี่น้องมุ่งร่างเปล่าว่าพี่น้องมุ่งร่างแต่ไม่ที่นี่แต่ชาวบ้านเป็นผู้หญิงคุ้นชินนะพี่น้องมุ่งเป็นมาเปล่าพี่น้องมุ่งยอดเยี่ยมยาวละไม่ยามหัวเราเสียมีดอกเบี้ยละสบายเลยยอดเยี่ยมยาวละ เออจีนนั่นว่าโยชิริบาลีเป็นไหมใช่มั้งกูว่าโยชิริอะไรเนี่ยผู้เป็นใจตลอดตอนนั้นผมก็เอาเนี่ยตุ้มยานเองอ่ะเล่าตลอดเลยเอร่าผู้หญิงเป็นเนี่ยชาจะบ้าบ้าชาผู้หญิงเป็นชาผู้หญิงเรื่องเสียงลูกเขาบาลีแล้วมันจะยุบพัดอะไรเสียบีบีอันนั้นเออเอร่าผู้หญิงมาผู้หญิงจ้าตลอดวันนั้นเลยแต่วันนั้นวันนี้ตุ้มเชื่อในอะไรค่ะเลยใจยานานะผู้หญิงเดียวเลยเอ๊ะการบ้านเป็นไม่รู้ผู้ตัวพยายามว่าก็เอ๊ะ ก็เลยเรียกเงี้ยลิสิเนี่ยเสด็จเนี่ยชิบูพูดคุยเลยการตีว่าละน้ำโยบก็เอาเลยจ้าสุราใกล้ท่าเราไปยังไงเอาลูกคนสุราเอร่างโยบโยร่างมูเอร่างล็อกก็เอาลูกคนเอร่างบาลูกคนเนี่ยอะกูจะมาเอาลูกคนเนี่ยว่าโยกี้ฮันโดเลยจะมาเล่นคนเตียงอัตวิเนี่ยพี่น้องมูเร่ด้วยเจ้ามูโลอุปสาระภาวนาละจูบไปเลยดอกไปยังไง ดาวอะไรนั่นนบีมาตั้งนานที่ว่าบูรณะนั่นได้ยังตัวพี่เด้อเนี่ยนบีเด็ดตัวละไม่เด็ดตัวเลยเอ้ยนบีมาอุบามาปฏิทานเนี่ยตัวพี่ได้สุรอฮะตุยเอ๋บ่งไม่มาเฮ้ยเลยมาไปได้แต่มันเองคุยไม่รอดเตียมันนี่เลยเด้อแต่มันเองคุยไม่รอดว่าเราเนี่ยเดี๋ยวเตียมันยังเนี่ยพี่น้องมุดว่าเราแต่มันเองคุยเตียมันไม่รู้ว่าชาบีรอดนั่นตัวพี่ด้อ นับพี่มีสุเรกับพี่ได้นัดมีแต่เพื่อเราเดี๋ยวเลยไงเจ้าบุเรนัดมีแต่เพื่อง่ายาปุ่มไม่มันเบี้ยมันนัดมีเดียลาบีโรไว้ไว้เลยบีโรมาเลยดูนัดลาบีโรลาบีเฮ้โซบีโรเอร่าเบี้ยน้ามาเบี้ยง่ายาเนี่ยเบี้ยง่ายาไว้บีโรนัดมีแต่เท่าง่ะตัวนัดจีบีโรมีลงบุรอปุ่มมีลงบุรอปุ่มฟงมีลงยิ้มไม่พี่น้องมาแล้วมันดีกว่าอุปบับปฏิทานนี่เนี่ยตัวพี่ได้สุร โดยเฉพาะชาวจีนเนี่ยแต่ยังไม่ดูบ้านหน้าจีเลยฮะที่หน้าจีนหลังนับปีหลังแต่ยังเรื่องละมันไปดูหน้าดำนี่ดินหน้าฮะเอริมาไปยังได้ยังหน้าดำนี่เลยอะโดยเฉพาะที่หน้าจีเลยมันมีโลกามาพูนโดยเฉพาะที่หน้าจีเลยมีโลกามาพูนเนาะเอรินับปีมาไปยังได้ข้าสวาสวานหน้าดำนี่เลยสิเลย
Belo nadami de siya. Kaso ada nadami de siya. Miao be de hokan wa de. Hekan wa niya. Tanja jene. Oh. Di nada. Poji duga nada jilam di. Belo reta. Bapa le mesi le mahu balam pun ngoto ji time itu, temu ne we time itu. Dewa lo kau yang dami nalandani berada we, nadami awi, baru oleh we dai. Dewa lo ke yang dami nalandani berada we, anu bodoh tu kan dewang kalau dewa jadi sidang, dami ona biru yaulare takel ayat ibu niaga dewa lo ko. Tawarinda naywatana bongdana jivabhyam na manuta loka lubong lutana lemhubabhyam dhani irani yaku khanai bharatave bharanatamu kamatha loko atavye nijinga nalau na alam tentara mimhubabhyam tawatakhimhya taibhaun lusi zainte amonso miyaso na dosaun pita Tukha lupong taine manayinsena nachana gojreisi dao Takhe ajay nechay namya sanaro shirai nalaya Anu vado apyo apshi aporene Pyone khanaro mujenga Kalo miyatango mape Miyatango mape Eindare ji mawen lai baane Miyatango mape Eindare ji mawen lai baane Akha kwente miro O sayaudo lage vavivi bhaya Dalubi mabu bhaya Nabi koro nabi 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 yau laye nasirin khandaya me melong le pwelai ba o Aide yita kweta ne maniva nero kasasa nadamiga eriro olaido Yita de Adhanli tete li jyaro tamana nandaga Eh? Di adhaha mainkali yata Miyotu miyotari pshile metene Tore taune abhiyemi shawla yene Nganire jauna gu yawla viro Dusayde phongi metene dira Yaha metene dira Nganire jauna gu yawla viro Ngago phutu imalo Athego uemalo turo Onirane dure toro shokta vero Tue viro Vieta dusayde ma Ntengani varimya shokja nila Kamathantai nila So viro Eta du Tengan chen viro Kau-kau bila iya ni lah, nawa dansar. Pada lewe dahin. Nawa dansar leho kaimi bimelo tu seitema. Tengah lu wetchen eh, palo wetchen. Tengah lu wetchen, mielu acha bila. Indreji dekwetan eh, nyindah suha chayni bianne leh. Dira, eri tamana natago ji bila bila bila. Natami diga, seyma shiro ule. Babi dira leh. เออใช่ไม่ใช่เราเนี่ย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 เว้นเลยเนี่ยตู้เชี่ยมันตัวมีหรอมันทำเบี้ยจ้าจ้าบาเบี้ยไม่ได้เบี้ยได้อ่านาทีนี้ใจไม่มีหรอมันยิ่งจะจะตู้เชี่ยทำมีหรอเบี้ยอะไรตัวมันตู้เล็กขนาดมันยองดีหรอพื้นที่อะไรตัวมันลูกงานนาทีนี้มาอยู่ละในวันลุงยังลูกเดียร์อาทิตย์นั้นบีก็ยองนี่มาอยู่ละช่วยได้ใจสวยบุหรอเสบวยเว้นได้ด่าโอ้จังเว้นเลยตู้นี่มาละก็เอ อันนั้นจีไรตัวอเมริกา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 แต่พวกง่ายเนี่ยนาดมีเรื่องอะไรมาอย่างเนี่ยสวยไหมนาดมีเรื่องเนี่ยว่าละตัวเราเราก็ไล่เนาะไม่มาวันนี้พวกเราพี่ดาวุเชื่อว่าละงานเจ้าตรงเนี่ยเนี่ยตีละบ้าวันนั้นตมารีตียารีมาเบียกเข็งเอร่าลิมาตัวพี่ได้ดีนาตาลีพี่ว่าเลยสักเชื่อว่าละอาจจะเกิดเจียงเนี่ยเจ้าสาวพี่อาจจะเกิดตีละเนี่ยตมารี ภาวนาเตียรีมาเบียเขมามีสามีอาจารย์ตัวมีรอไงเสียบบ่อโลกจงเอาไปยังกรมยาทางชาวธรรมะเวลุสูบยาบีรอตั้งนานนาตาไปได้ลูบีโอเบียนเสียนลาเรเอโอเบียนเสียนลาได้จากวิญญาณมาลูบีสุราอเมียสูบบ่มาเบียนเจนตงเตียตีมิโยเสียนลาตบาวานเนยเรนาหูเดมีา สงลาดีนบีเอาตัวเลยไปได้ลูบีเว็บยานาละเว็บยานายะนาซีเซนี่มันขันได้ยังมันไม่รู้ว่าไหมแต่ยังเฉยเปียตัวไหมไอ้เราเมื่อสวาบียาทั้งหมดตัวมาเวลุสูบีรอ
tuye, dila, tamani, bawana, swan, and emabiakema, Miaswa, Biatang, or Dama, Venso, Vido, the Kata, Dogon, Nabi, and Lupi, Sena, Biamiasa, they don't jump well. Bonaji, Damuda, Miaswa, Bia, Tawarina, Sura, Nabiha, Nadamidia, Nasau, Turia, Divi, Biogi, Yonida, and the Apshebara, Bia, Nanawa, Uyeni, Sura, Leve, Kamago, Aleza, Yane, Amesai, Ao. My time near any shibare. Yeah, did not show me no come along with it, and the ambulance to be on my own with Nama Umia Savia. Tower in a Nabi Abelo, Lomia, Nama, Lemia Savia, the video Tower in a Mamma Biovia, the Tower in a Nabi Maduido, Doka, Bim, Harimiaji, she needed. Tire out dear Yagan, the video Lomia, the video Belo, Loya, Mamalevia, Tower in a Nabi Gina, way out. Bello Tabia, Mamma, Swafia, Piazian, Colomia, Goliotado, Mabiazian, Colomiata, Uzuga, Namatomego, Avea, Namatadi, Dam, Retro, Akuzano, Namatamaseki, Nayudo, Hiri, Dada, Abalambo, Tatrata, Pawarana, Jamaha, Dadati, Bumi, Tamadi, Purizo. Dewa Buddha, Tawarina, Nayuago, Jotamin, Atamago, Layo, Shouta, Unadali, Tomega, Tomeke, Miko, Lamaroji, Uzuko, Makwe, Meta, Alomim, Shouta, Babi, Darinda, Toneva, Sweet, Town Yata County, Neva, Sweet, Town Yata County, Abayanava, Bimeo, Yamanue, under Longino, Yagida, Ibabi, Retro, Megan Shimba, Jay, Taji, Aguzanova, Jojo, Gigi, Mami Mue, Alonienda, Yata, Rogile, Ibabi, Dadame, Megan Shea, to Yatamiane, Tamasa, he, Tamba, Badan, Dege, Tan Longla, Wadia, who sell a good option. Amiya mebya tase vele ta babi Hiri shia chen un jau chen ni vudho hiri utapa Daya to nabadi Danda to shitwe mege sana yenai Badi waranao le shay me yao ne piyao me to Long yong dha muye le ta do Amo gaji ne yivave im Dama melibare bawe kumyu nyantuo Narati yata de yuye, aung abayadi bumi, manai matre homia babi, tamare te, ama aga amin tayi, nyahu konya, tamare di sure, deago, ure the wo yata ye shiro vi huye, aung abayadi bumi, kauza matre main jaro, mulai babi deri. Chetan Nabi Gare Magavu, Nanara Kayi Gajirega, Loche, Megan, Shepa, Yenye, Tavu, Sia, Me, Madeleve, Daye, Daye, Zolai, Dama, Megan, Shepsha, Landaya, Lonzo, Apshaw, Nira, Megan, Shepsha, Landaya, Lonzo Apshaw Nira Shibsha Megin Yatayin Alayin Tessiva Shibsha Megin Yatayin Alayin Tessiva Damba Barandaya Ileva Yatabibama Dhamma Brandeya Ileva Yata Bimbama Shajau Deya Dinabha Madha Dageva Shajau Deya Dinabha Madha Dageva Dadi Sura Amova Decha Malaipa Dadi Sura Amova Decha Malaipa Nyambi Nyaha Alon Leima
Yatama Dutena Nyambinya Alonleima Yatama Dutena Amandinya Bamadaya Yatashi Viva Amandinya Bamadaya Yatashi Viva Yajin Goromyaga Megan Shiba Yin Yatama Tashi Vido Asendai Lai Doyen Pia Anadere Makavene Anana Chana Silu Kore Nevan Shui Tong Yata Kaunigo Abidai Sayao Lime Di Yin Yatado Jia Leve Amadan Lonyo Mare Akale Mare Tamabaran Dea Livaga Pine Pamadure Yatama Vida Pili Vim Sivula Etoni Duzawa Tamabaran Dea Livaga Yatavine Dure Hidi Utapa Agudo Logo Loguhoya Chaute Lane Sura Hidi Utapa Eri Dea Navaga Degere Aminegene Dure Tadigaro Amone Dure Abamara Lukore Tadigaro Amone Dure Nyambinyagaro Yatadeine Yatamone Dure เอตมะเดติเตยะกะละยะถาเยศีโรภิเนดูเรโลพะยาศีกรมยะกะมะเกณฑ์7ปาโกยะถาเนอุปมาเปบิโรเอริยะถาจีโกตะศีมิโรม้องเนกะเยตาวะเรนะมะมะกะเวเนวุบโบวะอาลุงโนลุ่มหยองนายเนโลพะยาศีกรมยะกะยะถาเอตาตินายานะไอฏิยะปุริตะตะวะตะเวเอเตนายานะเนนะไนวานะเทวะตันติเก เทวบุตรแม้เกณฑ์เพียงยินยะทาโกลืมเมียนสวาตะศีล้วยมะทีพ้นโหยังแท้ตันโลละอุณตังยะตะปุริตะตะวาอะจินยอกจาอะละกองยะตะไอธิยาวาอะจินเหม้มมาอะละกองเอตาฐิตังยานังโทโทตะวอสีโตยะทายินโนจีติอะทิโกไบมัมมีเอกันสิบาเวตะโตโทมะเกณฑ์10ปายะทาธิปติโกไบสีโตตุติเวเอกันเนนะสิทธาชะเวร เดชะเอกัมมะมุชะเป็นอย่างเอเตนายานะโทสิบะมะนิสนะยินภิญนิพพานะเทวะบุมมะวะวุกกงกินลุยอโทเจงังนิพพานะโตดาละยังตันติเกขะยิมะเวอะนีกะเลเนยอกยะมีมาละบะเวดีโลภะคะวะพุทธเจ้าสุอัลลานุภิโตมุตโตพะยาศีกุรมยักกะ อาวาสะก้องสามะตวยเหม็งจ้าดอมูไลปาเวตะดีเดธนาวนานิพะยาศีกรมยาฮ้อจ้าดอมูวะเตเดธนาดอซ้อมมาตอตมนะเทวะพุทธะโทตมนะนาตาติตอตัปปะติภะเลตอตัปปะติโพโลปะไรเตหิก้องสามะตวยติดอมูแกปาเวตะดี တော့ဒါဘာဖြစ်လို့အပေတကပိတ်သွားပြီဆိုတော့နတ်သမီးတွေနှောက်ရှင်းရင်လည်းနှောက်ရှင်းပါတော့ကိစ္စမရှိတော့ဘူးနတ်စည်းစိမ်တွေခံစားနိုင်ပြီတဲ့အပေတကပိတ်သွားတာဘာတကပိတ်သွားအဲ့တော့ဒီမှာလူပြေကိုနောက်တစ်ခေါက်ပြန်လာပြီတော့ဘုရားမြတ်စွာတရားတော်ကိုနာရတာဟုတ်ယဟန်ဘဝမှာဘုရားတရားတော်ကိုနာပြီတော့သရတရားတွေဖြစ်မလာဘူးလားသရတရားဖြစ်ပြီးတော့သင်္ကန်းဝင်မလာဘူးလား เออธรรมนะยะหันบวชกูยောက်တော့แล้วไปไปไตตระปัพพิสิตาตระเตยฉีกันပြီးတော့တခါတည်းวิปัตตนาเตยတွေจุษาปွားမြန်အတုတော့အိတ်တောင်မအိတ်ဘူးအရင်ပြတဲ့ယောဂာနဲ့ကိုတော့ပြန်တော်မူရတာပြန်တော်မူပြီးတော့အဲ့ဒီကပါလာတဲ့ကုသိုလ်ရှိန်းွားနဲ့နတ်ပြည်မှာရောက်တယ်နတ်ပြည်ရောက်တော့လည်းပဲနတ်စည်းစိမ်တွေခံစားပြီးတော့မနေဘဲနဲ့လူပြင်းရှင်းလာပြီးတော့ဘုရားမြတ်စွာသာသနာတော်ရဲ့ ธรรมอเนติโกก้าวสวนตระคว่แน่แท้ပြီးတော့အပြည့်ယူသွားတော့ထိုနာသာဘုရားတဲ့သောတာပန်ဒီမသွားဘူးလားသောတာပန်ဒီသွားတော့အပေတကားပိတ်မသွားဘူးလားအဲအပေတကားပိတ်သွားတော့စိတ်ချပြီနတ်သမီးတွေတထောင်မကလို့တသောင်းလာပြီးတော့နှောက်ရပါတော့လဲပဲငါအပေဝေးကြီးမကြတော့ဘူးလို့အဲ့ဒါမြတ်စွာဘုရားကိုကျေးဇူးဥပဒေအထူးတင်ရှိပြီးတော့ဘုရားမြတ်စွာရိုးသေးတော်လုံးရှင်ဝရှိခိုးပြီးတော့ ดาวะไรนานับบีโกเปลี่ยนตัวได้เนี่ยเป็นโกเปลี่ยนตัวแล้วเอ้อถ้าเสียขั่วก้าวโลขั่วป่องนี่นับบีก็นี่เปลี่ยนเส้นลามาတော့หมดတော့ဘူးဟုတ်လားဘုရားတိုင်းนับบีတော့ရောက်มาหมดขั่วป่องนี่เนี่ยปกโกนี่
ဘဝခကြီးနဲ့ခွက်ကောင်းတဲ့ပုဂ္ဂိုလ်တွေဘဝခကြီးလိုလားတွေမလိုလဲခုနတ်နတ်စည်းစိမ်သူခံစားအောင်လားဒေါတာပတိမညာဘုညာကိုယ်တော်ဓမ္မအနှစ်ကတူရအောင်တော်အောင်လားအဲ့ဒါကြောင့်မို့လို့ဒီနေ့အလုံးတရားရှိခင်စေကောင်းဝင်တဲ့သူတော်ရှင်တွေကိုဘုန်းကြီးကဖျားမြတ်စွာတန်တာတော်ကြီးနဲ့တွေ့တော့မှ ဒါရခွက်ကောင်းကောင်းနဲ့ဖျားပေးတော့မပေးတဲ့လူရာအလုံးကိုယူသွားနိုင်ကြပါသည်ဆိုတော့ဒီမေတ္တာဒီစေရနာဖြင့်ဒီနေ့ဟောတဲ့တရားတမနာဒေဝဗုဒ္ဓသုတ်တံမြန်မာလိုပြောရင်ထဲ့တရားသာယူလာပါဗတရားလဲသိသောမေအယံဓမ္မဗုဒ္ဓေနာခိစ္စာပါတိတော်ဒေနာတဝေသုခယံတုစနာအိဋ္ဌသမင်ဤနော ဩရေနာအရဟံတဆုတယံဘုဂံတုန်နိုင်မင်းခေါ်တယ်မှာဖျားရှင်ဒီအာဟိသဘာတိတောထံကရိုင်းပယပြန်ပြန်သာသာထိကရွတ်စွေဟောကြအတော်အယံဓမ္မသမဏဒေဝဗုဒ္ဓသုတ်တံလို့ခေါ်ဆိုအပ်တယ်ထဲဇရာသာယူလာပါလို့အမိပေးထားတဲ့ဓမ္မကတ္တာဒေသနာတော်များကိုမေမယံငါသည်တေတိတော်တို့တကတကမတဲ့တွင်တိတိမဆေကျင့်ကြနိုင်ရပါသည်ဤအနေဖြင့် ကောင်းစွာမသွေဟောကြားတော်မူခဲ့ပါပေ၏။ဒေနာထောသောရှင်ဘုဒ္ဓမန္တနာဓမ္မသဝနာဘာဝနာမယပုံညကရိယာကုသိုလ်ထူးကြောင့်သဗ္ဗေကျွမ်းမဲ့အုံသုံးလုံးစုံကုန်သောဇနာတရားနာရောက်လာပေါင်းများစွာတို့သည်အိဒ္ဓသဗ္ဗေငိနောမိမိတို့အတိအဒီအလိုရှိရာတောင်းတာအသောအိဒ္ဓမင်္ဂလာကျက်သည်ဖျားဖျားတို့နှင့်ပြည့်စုံကြကုန်၏ဖြစ်၍လူခယံတုယနေ့ကစာနိဗ္ဗာန်ရောက်ကြသည်ဘဝတိုင်အောင် ဆိုင်ရွှင်လန်း၍ကြံကြံမာမာချမ်းချမ်းသာသာရှိတော်မူနိုင်ကြပါစေကုန်သတည်း။ရေစက်သွန်ချအမြဝလိုက်ကြဆိုလိုက်ဆိုဣဒံမေပုညံနိဗ္ဗာနတ္တမေဇယောဟောတုရှင်ဘုရား တပည့်တော်များသည်ကံကိုယ်၎င်းကံဤကြိုတရားကို၎င်းယုံကြည်ကြပါကုန်၏ဖြစ်၍တရဏဂုံ၃ပါးနှင့်၈ပါးသောသီလတော်မြတ်တို့ကိုကျင့်သုံးခံယူစောင့်တည်ပြီးလျှင် ဥဒေအောင်ဒေါခင်သိမ့်မိသားစုတို့မှနေစွန်းဒါနစက္ကလူဒန်းခြင်းဓမ္မဘူဇာဓမ္မဒါနအလူတော်ငွေကျတ်တသိမ့်လူဒန်းခြင်းအစရှိသောကုသိုလ်ကောင်းမှုအဆုစုတို့ကို နိဗ္ဗာန်ရည်မှန်း၍လူတန်းကြပါကုန်၏ရှင်ဘုရားဒီကောင်းမှုတို့သည်တပည့်တော်တို့အတွက်မညံဘုညံဘောဓိညံ၏ရရရာကြောင့်အထောက်ပံ့ကောင်းသည်ဖြစ်ပါစေသာရှင်ဘုရားယနေ့ယခု ပြုပြုသမျှကုသလ၏အဘိုးဘာကကိုအထူးအဖြင့်ဘဝဟောင်းကိုဆွံ့၍ဘဝတိတ္တုပြောင်းသွားကြကုန်ပြီသောယရဏသုံးပါးကိုလေးစားလေရှိသောဥထုံးခင်အားယညာပါစေအမြဝေ၏ ဒေါခွေအားယညာပါစေအမြဝေဤဥကြောထင်အားယညာပါစေအမြဝေဤဒေါအုံးကျင်အားယညာပါစေအမြဝေဤထိုမတပါအနန္တကိုင်းဝင်ယေစုတော်ရှင် မိခင်ဖခင်ဆရာသခင်တို့အား၎င်းကိုစောက်နှမစသာ၍နမညာနကောင်းနာပေါင်းတို့အား၎င်း
Adevavaga Dosakegona Mihau Pahau Buhau Mwahau Suihau Mihau Bogu Bondu Alagau Shakubuwa Nai Dosa Yui Kwadeva Yang Shui Dwadya Gona Suimyo Niyago Maunama Maishwe Dengaha Asashido Bogu Bondu Alagau Yanyavadi Amyawi Lonzongongda Veneya Dukhita Dukhita Dadawa Anandarudhi Kudoshin Kamushin Shijagongda Dvido Amyai Beweda Amyago Yajagongdi Pshijwe Vamyao Numa Dadu Dadu Khosu Naindi Shijya Vase Gondo Alo Jajara Mya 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 Yudha Mujya Vagolo Dadu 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 Alo Jajara Mya Mya Mya, Mya, Yura Muja Vagolo Dadu, Dadu, Dadu Alo, Jajara Mya, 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 Mya Yura Muja Vagolo Dadu, Dadu, Dadu